ຜົມຕື່ນເຕັ້ນມາກພີ່ນ້ອງ ທີ່ໄດ້ຖ່າຍຮູບກັບຄູໄທຄັ້ງແລກໃນຊີວິດ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດມີເລື່ອງລາວຈະມາເລົ່າພີ່ນ້ອງ, ນັ້ນກໍຄືຄູໄທໄດ້ມາຢ້ຽມບ້ານຂອງນ້ອງອ້າຍ ຫຼືວ່າບ້ານບ່າວຍອດນີ້ແຫຼະພີ່ນ້ອງ ທີ່ເຊົ່າຫ້ອງຢູ່ເນາະ, ເປັນຫ້ອງເຊົ່າ ແຕ່ວ່າເພິ່ນກໍຂຽນວ່າຢ້ຽມບ້ານນັ້ນແຫຼະເນາະ. ບ່າວຍອດຕື່ນເຕັ້ນມື້ນີ້ນະ, ເຖິງວ່າເມຍບ່າວຍອດກໍເປັນຜູ້ປະສານເນາະ, ເພາະວ່າເພິ່ນມີລາຍຄູເດ້ພີ່ນ້ອງ, ຄູກໍຈະໂທຜ່ານເມຍບ່າວຍອດຢ່າງດຽວເລີຍເນາະ. ເພິ່ນໂທມາ ເມຍບ່າວຍອດໂທມາວ່າ ຄູຈະມາຢ້ຽມບ້ານເດີ ຄູຊິໄປເບິ່ງຫ້ອງເນາະ, ໄປເບິ່ງບ່ອນນ້ອງອ້າຍຢູ່. ບ່າວຍອດກໍຕື່ນເຕັ້ນ ຕື່ນເຕັ້ນມາກໆ ພີ່ນ້ອງເນາະ, ເຊິ່ງວ່າເຮົາກໍບໍ່ຮູ້ວ່າຊິເຮັດຈັ່ງໃດ. ປົກກະຕິກໍຄືບ່າວຍອດທຳງານເນາະ ຢູ່ຕ່າງຈັງຫວັດ, ຄືລູກບ່າວຍອດຮຽນປີກາຍນີ້ ຄືບ່າວຍອດກະທຳງານ ບໍ່ໄດ້ຄ່ອຍອອກມາເຈີຄູ, ແຕ່ມື້ນີ້ຄືມື້ວັນຢຸດເນາະ, ບ່າວຍອດຢຸດງານ ກໍເລີຍແບບວ່າໄດ້ມີໂອກາດທີ່ຈະເຈີຄູວ່າຊັ້ນຊະ. ບ່າວຍອດເຈີຄູ ບ່າວຍອດກໍເຮັດໂຕບໍ່ຖືກເດ້ພີ່ນ້ອງເນາະ. ພໍດີນ້ອງອ້າຍກໍນອນເນາະ, ເພິ່ນນອນ ເພິ່ນບໍ່ໄດ້ຕື່ນ, ປຸກສ່ຳໃດເພິ່ນກໍບໍ່ຕື່ນເນາະ, ເພິ່ນແບບວ່າງໍແງເດັກນ້ອຍນະ. ບ່າວຍອດກໍເລີຍໄດ້ມີໂອກາດຖ່າຍຮູບກັບຄູໄທເປັນຄັ້ງແລກພີ່ນ້ອງ. ບ່າວຍອດກໍຕື່ນເຕັ້ນນະ ຕື່ນເຕັ້ນນະ ທີ່ໄດ້ມີໂອກາດເນາະ, ໂອກາດທີ່ໄດ້ຖ່າຍຮູບກັບຄູໄທເນາະ, ແຕ່ວ່າບ່າວຍອດກໍບໍ່ໄດ້ຂໍເອົາຮູບເພິ່ນຂຶ້ນເນາະ. ບ່າວຍອດກໍຈະນຳເລື່ອງລາວທີ່ບ່າວຍອດໄດ້ເຈີໃນມື້ນີ້ນະ ເຊິ່ງວ່າມາເລົ່າໃຫ້ຟັງເນາະ, ອາດຈະບໍ່ຂໍເອົາຮູບເພິ່ນຂຶ້ນເນາະ, ຈະບໍ່ຂໍເອີ່ຍຊື່ເພິ່ນເນາະ, ແຕ່ວ່າຈະເລົ່າໃນມຸມມອງຂອງບ່າວຍອດທີ່ຕື່ນເຕັ້ນພີ່ນ້ອງ. ເຊິ່ງວ່າຕອນເພິ່ນຂີ່ລົດມາພີ່ນ້ອງ, ເພິ່ນກໍຈະຂີ່ລົດ ເປັນລົດປາລາໂດບໍພີ່ນ້ອງ, ປະມານນີ້ເນາະ. ມີບໍ່ພີ່ນ້ອງ ຍີ່ຫໍ້ປາລາໂດເນາະ? ບ່າວຍອດຄິດວ່ານະ, ເພາະວ່າເປັນພາສາອັງກິດນະພີ່ນ້ອງ, ບ່າວຍອດກໍອ່ານຊື່ລົດ, ບ່າວຍອດບໍ່ໄດ້ຄ່ອຍເກັ່ງເລື່ອງລົດພີ່ນ້ອງ. ບ່າວຍອດບໍ່ໄດ້ມີໂອກາດທີ່ຈະຂີ່ລົດວ່າຊັ້ນຊະ, ບໍ່ໄດ້ສຶກສາເລື່ອງລົດຫັ້ນນະ, ແຕ່ກໍໜ້າຈະປະມານປາລາໂດເນາະ, ປະມານນີ້ແຫຼະຊື່ລົດນະພີ່ນ້ອງ. ກໍຈະເປັນລົດ ໜ້າຈະເປັນລົດຂອງເພື່ອນເພິ່ນເນາະ, ເຊິ່ງວ່າເພິ່ນມາກັບເພື່ອນເພິ່ນທີ່ເປັນຄູດ້ວຍກັນ. ກໍພໍຍ່າງເຂົ້າມາ ສິ່ງແລກເລີຍທີ່ເພິ່ນເຮັດເນາະ ນັ້ນກໍຄື ສະຫວັດດີຄັບຄຸນພໍ່ເນາະ. ເພິ່ນຈະບໍ່ລືມຕົງນີ້ນະ. ບ່າວຍອດກະ ທາງຄູເພິ່ນວ່າ ບ່າວຍອດກະສະຫວັດດີແລ້ວເນາະ, ແຕ່ວ່າເພິ່ນກະສະຫວັດດີອີກເທື່ອໜຶ່ງເນາະ, ເຖິງວ່າເຮົາກະຈະໃຫ້ກຽດເນາະ, ຄູເພິ່ນຈະໃຫ້ກຽດວ່າ ທັງທີ່ບ່າວຍອດນີ້ກະເປັນຕ່າງດ້າວເນາະ ທີ່ມາອາໄສໃນປະເທດໄທເນາະ, ເພິ່ນກະໃຫ້ກຽດແບບດຽວກັນກັບທີ່ວ່າໄປຢ້ຽມບ້ານຂອງຄົນໄທເລີຍພີ່ນ້ອງເນາະ. ເພິ່ນກະຈະໃຫ້ກຽດທັງສອງເນາະ, ບໍ່ວ່າຖ້າຫາກວ່າຢູ່ປະເທດໃດເນາະ ຫຼືວ່າຄົນລາວເອງ ຄົນມຽນມາເນາະ ຄົນກຳປູເຈຍ ເພິ່ນກໍຈະໃຫ້ກຽດເຊິ່ງກັນແລະກັນເນາະ. ຖ້າຫາກວ່າທຳໂຕດີນະ ທຳໂຕດີເນາະ ແບບວ່າບໍ່ເຮັດເດືອດຮ້ອນໃຫ້ຄົນໄທນີ້ ຄົນໄທກໍບໍ່ໄດ້ບຽດບຽນແນ່ນອນພີ່ນ້ອງ. ຄືຈັ່ງລູກບ່າວຍອດນີ້ເນາະ ມີໂອກາດໄດ້ຮຽນໃນປະເທດໄທພີ່ນ້ອງ ບ່າວຍອດກໍດີໃຈນະ. ແລະ ສິ່ງທີ່ສຳຄັນຄືບ່າວຍອດນີ້ແຫຼະ ຄືມື້ນີ້ແຫຼະບ່າວຍອດດີໃຈ ນັ້ນກໍຄືການມາຢ້ຽມບ້ານເນາະ ພີ່ນ້ອງເນາະ, ມາຢ້ຽມບ້ານຂອງຄູ ແລະ ບ່າວຍອດກໍມີໂອກາດເນາະ ໄດ້ຖ່າຍຮູບກັບຄູໄທເນາະ, ຖ່າຍຢູ່ໃນຫ້ອງຮູບໜຶ່ງພີ່ນ້ອງ. ເຊິ່ງວ່າປົກກະຕິກໍຈະເປັນເດັກຫັ້ນລະຖ່າຍເນາະ, ຄືຖ່າຍຮູບໜຶ່ງເນາະ ແລ້ວກະຂ້າງນອກເນາະ ຕົວອາຄານອີກຮູບໜຶ່ງໜ້າບ້ານນະພີ່ນ້ອງ. ເຊິ່ງວ່າຖາມວ່າບ່າວຍອດດີໃຈບໍ່? ບ່າວຍອດກໍດີໃຈ ແຕ່ວ່າບ່າວຍອດຫາທຳໂຕຫາບໍ່ຖືກພີ່ນ້ອງເນາະ, ທຳໂຕບໍ່ຖືກດ້ວຍຊ້ຳໄປເນາະ, ເພາະວ່າເຮົານີ້ກໍຄົນບ້ານນອກນະພີ່ນ້ອງ, ຄູໄທນີ້ກໍຄູໃນເມືອງເນາະ ວ່າຊັ້ນຊະ, ຄູທີ່ຢູ່ໃນເມືອງເນາະ ຄືປະທຸມນີ້ກໍຄືໃນເມືອງຫັ້ນລະ. ປົກກະຕິຄືບ່າວຍອດກໍຢູ່ບ້ານນອກເນາະ ກໍອາດຈະແຕກຕ່າງກັນແດ່. ບ່າວຍອດກໍມາຕື່ນເຕັ້ນອີກພີ່ນ້ອງເນາະ, ຕື່ນເຕັ້ນອີກ ເພາະວ່າ ໂອ້ຍເນາະ ເຮົາຊິເຮັດໂຕແນວໃດເດ? ບ່າວຍອດກໍນັ່ງຢູ່ ນັ່ງຢູ່ ບ່າວຍອດກໍຖ່າຍຮູບ ບ່າວຍອດກໍນັ່ງຈັ່ງຊີ້ເດ້ພີ່ນ້ອງເນາະ, ບ່າວຍອດກໍນັ່ງຈັ່ງຊີ້ ບ່າວຍອດກໍເກັ່ງໆຫັ້ນນະພີ່ນ້ອງ, ບ່າວຍອດຕື່ນ ບ່າວຍອດແບບວ່າ ເກັ່ງໆກ່ອນນະ. ປົກກະຕິບ່າວຍອດກໍເຮັດຄລິບ ກໍບ່າວຍອດບໍ່ໄດ້ເກັ່ງນະ, ເຮັດຄລິບກັບເພື່ອນໆ ເພາະວ່າຮູ້ຈັກກັນເດ້ພີ່ນ້ອງເນາະ. ບ່າວຍອດກໍເຮັດແບບນີ້ເກັ່ງໆແບບນີ້ ແລ້ວກໍໄປຢືນພີ່ນ້ອງ, ບ່າວຍອດຢືນກໍຄ້າຍໆເຄົາລົບຊົງຊາດນະ ແບບວ່າມັນຕື່ນເຕັ້ນນະພີ່ນ້ອງເນາະ. ອັນນີ້ກໍເປັນໜຶ່ງເລື່ອງລາວນະ ທີ່ແບບວ່າໜຸ່ມລາວເນາະ ສົ່ງລູກຮຽນໄທເນາະ ມາຮຽນໃນປະເທດໄທ ແລ້ວຄູມາຢ້ຽມພີ່ນ້ອງເນາະ. ເຊິ່ງວ່າຕັ້ງແຕ່ເກີດນະ ບ່າວຍອດກໍບໍ່ໄດ້ມີໂມເມັນແບບນີ້ເນາະ, ບໍ່ໄດ້ມີທີ່ແບບວ່າເລື່ອງລາວດີໆເຫຼົ່ານີ້ຫັ້ນນະ ເຮົາບໍ່ໄດ້ເຈີ. ຄືວ່າຕອນບ່າວຍອດຮຽນຈິງໆເນາະ ມັນຈະບໍ່ໄດ້ມີແບບນີ້ຫັ້ນນະ ທີ່ແບບວ່າມາດ້ວຍແບບວ່າຄວາມຫ່ວງໃຍເນາະ, ມາດ້ວຍແບບວ່າເພິ່ນເປັນ ເຂົາຮ້ອງວ່າເປັນຫຍັງເນາະ ແບບວ່າເປັນກິດຈະວັດປະຈຳວັນຂອງເພິ່ນເນາະ ທີ່ຕ້ອງໄດ້ມາພີ່ນ້ອງ ຫຼືວ່າ ປີໜຶ່ງເນາະ ເພິ່ນກໍຈະມາຈັກເທື່ອບໍ່ຈັກກໍບໍ່ຮູ້ນະ ແຕ່ວ່າທຸກປີຕ້ອງໄດ້ມາເນາະ ມາຢ້ຽມ ກະມັນດີໃຈນະ ຄືບ່າວຈອດກະເປັນຄົນທີ່ມາອາໄສເນາະ ຢູ່ໃນປະເທດໄທ ຄືຈັ່ງເຫດການແບບນີ້ນະ ຄືຈັ່ງຄົນໄທນີ້ເພິ່ນກໍຈະແບບວ່າບໍ່ໄດ້ ອັນນັ້ນເຂົາຮ້ອງໄປດອກ ພີ່ນ້ອງ ບໍ່ໄດ້ແບບວ່າຕື່ນເຕັ້ນເນາະ ເພາະວ່າມີທຸກປີຢູ່ແລ້ວ ແຕ່ສຳລັບຄົນລາວນະ ມັນຕື່ນເຕັ້ນເນາະ ຄືຈັ່ງເຮົານີ້ບໍ່ເຄີຍໄດ້ເນາະ ຫຼືວ່າບໍ່ເຄີຍໄດ້ເຈີເນາະ ໃນເລື່ອງລາວແບບນີ້ ມັນກໍເລີຍພໍມັນມີແບບນີ້ ກໍເລີຍຮູ້ສຶກວ່າເນາະ ເຮົາກໍປະທັບໃຈໃນອີກຮູບແບບໜຶ່ງພີ່ນ້ອງ ເຊິ່ງວ່າມີໂອກາດເນາະ ໄດ້ຖ່າຍຮູບເນາະ ແລ້ວກໍໄດ້ພູດຄຸຍເນາະ ກັບຄູໄທວ່າ ເພິ່ນມາແບບນີ້ນະເນາະ ຫຼືວ່າເພິ່ນມາຢ້ຽມແບບນີ້ນະ ທຸກປີນະ ເຮົາຈະຕ້ອງທຳແບບນີ້ນະ ທຳເອກະສານແບບນີ້ນະ ຄືເຮົາກໍໄດ້ຮູ້ຫຼາຍໆຢ່າງ ຄືເລື່ອງລະບຽບເນາະ ເລື່ອງລະບຽບນະໂຍບາຍຂອງໂຮງຮຽນຢູ່ໃນປະເທດໄທພີ່ນ້ອງ ແລະ ຖ້າຄຸນໄມ່ທຳແບບນີ້ນະເນາະ ຄຸນກໍຈະອາດຈະໄມ່ໄດ້ເນາະ ໃນສ່ວນນີ້ສ່ວນນີ້ເນາະ ຫຼືວ່າຖ້າມີໂຄງການນີ້ໂຄງການນີ້ ຄຸນກໍອາດຈະໄມ່ໄດ້ນະ ຖ້າຄຸນໄມ່ມີຂໍ້ມູນເນາະ ທີ່ຢູ່ຊັດເຈນແບບນີ້ນະພີ່ນ້ອງ. ຄືຄູໄທນະ ເພິ່ນບໍ່ແມ່ນແຕ່ສອນນະພີ່ນ້ອງ ບໍ່ແມ່ນແຕ່ສອນໃຫ້ນັກຮຽນນີ້ຮຽນໜັງສືໄດ້ເນາະ ຮຽນໜັງສືເກັ່ງ ໜຶ່ງໃນນັ້ນກໍຄືຄຸນສົມບັດເນາະ ແລະກະມາປະຕິບັດຕົວຈິງເນາະ ມາເບິ່ງຈິງໆເນາະ ບຸກນ້ຳລຸຍໄຟຈິງໆເນາະ ຄັນເວົ້າພາສາບ້ານເຮົານະ ກະຄືມາເບິ່ງຢູ່ໃນພື້ນທີ່ຕົວຈິງເນາະ ຄືເຮົາຢູ່ກະ ເຮົາຢູ່ຫ້ອງເຊົ່າຢູ່ແລ້ວເນາະ ເຮົາບໍ່ໄດ້ຢູ່ບ້ານໃຫຍ່ ເຮົາກະ ມັນກະອາດຈະມີຮົກມີຫຍັງແດ່ເນາະ ແຕ່ເພິ່ນກໍບໍ່ໄດ້ວ່າເດ້ພີ່ນ້ອງເດ້ເນາະ ເພິ່ນກະຖ່າຍຮູບເພື່ອແບບວ່າເປັນ ເຂົາຮ້ອງເປັນຫຼັກຖານວ່າ ຜູ້ນີ້ຢູ່ນີ້ ປະມານນີ້ນະພີ່ນ້ອງ. ແຕ່ວ່າຄືບ່າວຍອດໄດ້ເວົ້າຫັ້ນລະພີ່ນ້ອງ ກະດີໃຈເນາະ ກະຍັງລົບມາເວົ້າຢູ່ວ່າເລື່ອງດີໃຈ ແລ້ວກະຕື່ນເຕັ້ນທີ່ໄດ້ມີໂອກາດເນາະ ໄດ້ຖ່າຍພາບກັບຄູໄທແບບຊີ້ນະພີ່ນ້ອງເນາະ ໄດ້ມີໂອກາດຖ່າຍພາບກັບຄູໄທ ມັນກະດີໃຈເດ້ເນາະ ສຳລັບຄົນລາວຄືບ່າວຍອດນີ້ ບ່າວຍອດກະດີໃຈນະ ທີ່ມີໂອກາດດີໆເນາະ ເຫຼົ່ານີ້ເຂົ້າມາ ເຖິງແມ້ຈະມັນບໍ່ໄດ້ເປັນພິເສດ ຫຼືວ່າບໍ່ໄດ້ມີມູນລະຄ່າເນາະ ແຕ່ວ່າມັນມີມູນລະຄ່າທາງໃຈພີ່ນ້ອງ ບໍ່ໄດ້ມີມູນລະຄ່າທີ່ເພີ່ມຂຶ້ນ ເອົາພາບນີ້ໄປຂາຍໄດ້ໝື່ນແສນລ້ານເນາະ ມັນກໍບໍ່ໄດ້ມີມູນລະຄ່າແບບນັ້ນ ແຕ່ວ່າມູນລະຄ່າທາງໃຈຖືວ່າມັນດີຫັ້ນນະພີ່ນ້ອງເນາະ. ຖືວ່າບ່າວຍອດກະເປັນອີກໜຶ່ງປະສົບການເນາະ ທີ່ລູກໄດ້ຮຽນໄທ ແລ້ວກໍໄດ້ເຈີສິ່ງນີ້. ກໍສຳລັບຜູ້ໃດທີ່ເຂົ້າມາເບິ່ງແລ້ວກໍຢ່າລືມເດີພີ່ນ້ອງ ເພື່ອເປັນກຳລັງໃຈໃຫ້ບ່າວຍອດ ຢ່າລືມຝາກກົດໄລກົດແຊເນາະ ກົດຕິດຕາມ ເພື່ອຈະບໍ່ພາດໃນການທຳຄອນເທັນເນາະ ອາດຈະດີແດ່ບໍ່ດີແດ່ເນາະ ກໍຂໍໂທດຂໍອະໄພ. ສຳລັບມື້ນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.